ဃုာ်ဒီးထါအဖၢၣ်လၢ ပၣ်ကံးစတၢၣ်န့ၣ် ခဲပယၣ် သုးစဖံးထံးပ့းသိး ဂဲၤယိးထၢၣ်အါစၢ်အကၠီ BBC စပြၣ်အီၤ ပသ့ၣ်ညါဘၣ်နီၣ်လီၤ. ပၣ်ကံးစတၢၣ်န့ၣ် ခဲပယၣ်ဘၣ်ဆၣ် သုးစပိစလၢ်လဖး ကထုးထၢၣ်စၢ်အဂၤ ဘိးယီၤအထီၣ် ဂဲၤဘိဆိလိာ်သးအါထၢၣ်စၢ်အကၠီ လၢဝဲပၢၣ်ဒဲး ဂၢၢ်ခူကျိထံခၢၣ်လဖး စခိယူစၢ်လဖးနီၣ် လီၤစၢ်နီၣ်လီၤ. ဘိးလၢယီၤအထီၣ် လါခီလါခီ နံၤကဲၣ်ဆၣ်နုာ်လၢ်လဖး ဖျါလၢစူၤလိာ်သးလီၤ. ဘၣ်ဆၣ် ပာ်ဃိလၢဃိဒီးမၤစၢၤနီၣ် အရ့ဃုာ်တၢ်ဘၣ်လၢဃိစၢ်ဂဲၤ ဂဲၤထၢၣ်ထီၣ်စၢ်ကၠီ အီၣ်သၣ်လၢထါလိာ် အ့ရံယါ ပသံၣ်သီၣ်စပြၣ်ပူၤလဂၤမှဲ Deepanjay Chaudhary ကွဲးတၢ်စၢ်နီၣ်လီၤ. ပၣ်ကံးစတၢၣ်န့ၣ် ခဲပယၣ်ထံကၢၣ်အကျါ စဖံးထံးပ့းသိး ဂဲၤယိးထၢၣ်စၢ်ယီၤ မွဲတရိဖံးဂဲၤဖံးဘၣ်စၢ်အကၠီ အဝ့ၢ်လီၤစၢ်လီၤ. အီၣ်သၣ်ထၢၣ်ထါလိာ် ဗြိတိၣ် စၢ်အဃၣ်နၢ်သ့ၣ်ခရၣ်မှဲ စိဃၣ် စၢ်အဃၣ်ဂဲၤ ဂၢၢ်ခူကျိထံခၢၣ်လဖး Institute IISS ထုးထၢၣ်နၢ်လၢဂဲၤထုးဖၢၣ်နီၣ်မှဲ စၢအထူၣ်လဖးယီၤ တၢ်ဆိးလီၤအသးဂီၤ ဒိၣ်ဖျီၣ်ထၢၣ်ထါနီၣ် ပဒါဘၣ်နီၣ်လီၤ. တရူးအသိး လၢပၣ်ကံးစတၢၣ်န့ၣ် ခဲပယၣ်ဘၣ် အဝ့ၢ်ဃုာ်ဒီးစကိးစတဲမှဲ အရ့ပာ်စၢ်အကဲခီလဖးယီၤ ပဒၢလိာ်ဂီၤအသိး လၢဝဲဘၣ် စထၢၣ်နၢ်လဖးယီၤ ဃဲခံလၢန့ၢ်ဘၣ်ဒဲး အနီၢ်ဂီၤ ကဘၣ်ဘိဆိလိာ်သးထံထံဆးဆး ဆၢဒ့ၣ်အကၠီ IISS ကွဲးတၢ်စၢ်နီၣ်လီၤ. မွဲတရိပာ် ဘိဆိလိာ်သးဖၢၣ်ယီၤ အၣ်စၢ်စူၤဖီလဖးမှဲ အဖျီပာ်ဒ့ၣ်ဂီၤ IISS နီၣ် ကွဲးတၢ်စၢ်လၢ လါယီၤနိၣ်ဝ့ဘၢၣ် မုၢ်နွံသၢနွံဘၢၣ် ထုးထၢၣ်တၢ်ဘၣ်ဆၣ် အ့ရှါလၢဝဲစူၤဖီပူၤ စထၢၣ်တၢ်လဖးအဖၢၣ်ခူ အၣ်စ့စၢ် 2022 လၢဂဲၤထုးဖၢၣ် ကွဲးတၢ်စၢ်နီၣ်လီၤ. အဖီခွံလါသးအိၣ် ပၣ်ကံးစတၢၣ် ဆၣ်ထီၣ်အဆၢသုးခိၣ်နၢ်ဆါနုာ်လၢ်လဖး လ့လၢခဲပယၣ်ဒ့ၣ်အကၠီ India Economic Times စပြၣ် Editor Mr Chaudhary လီၤနီၣ်လီၤ. မွဲစလ့စရၣ်ဂဲၤဖၢၣ် အီလဝ့ၢ်တခိၣ်အနၢ် ဘၣ်ဆၣ်သုးစထုးထၢၣ်ဂဲၤ 6 မးလၢဘၢၣ် ပၣ်ကံးစတၢၣ်ခိၣ်နၢ်သံ လ့ယိးစီယိးအၣ်စ့ဒ့ၣ်အကၠီ ပနၢ်သံနီၣ်လီၤ. လၢကဘၣ် ခဲပယၣ်သုးအဃ့ထါလၢပၣ်ကံးစတၢၣ်အီၤ JF-17 သုးကဘၢယူၤ ဘၣ်ဆၣ်အဒီမ့ၢ်မှဲ စကငါမိၢ် စဖံးစမၤဘၢယီၤ မွဲပၣ်ကံးစတၢၣ်ခိၣ်နၢ်သံ ထၢၣ်ဃိလၢစၢဒ့ၣ်အကၠီ လီၤစၢ်နီၣ်လီၤ. မွဲသုးကဘၢယူၤအဒီမ့ၢ်ယီၤ တရူးဒဲးပၣ်ကံးစတၢၣ်သံ ထုးထၢၣ်ထါမှဲ ပသုးနံၣ်ကိးမ့ၢ် အဃံးထိၣ်သုးကဘၢယူၤနီၣ်လီၤ. မွဲစလ့စၢ်ယီၤလၢကဘၣ် ပၣ်ကံးစတၢၣ် သုးဆါနုာ်လၢ်လခါ ခရၢၣ်ကခရၢၣ်နီၣ်မှဲ လ့စူၤလၢခဲပယၣ်ထံခၢၣ်ဂီၤ ဘၣ်ဆၣ်ကထုးထၢၣ်စူၤဖီဂဲၤ ကသံၣ်ကဘၣ်ဂဲၤဒဲး နီၢ်ခီၣ်စကိးဘၣ် စမၤစၢၤလဖး ကဖံးလၢအံၤဝ့ၢ်ဂၤအကၠီ ကွဲးထါဒ့ၣ်နီၣ်လီၤ. လါခီလါခီအသိး ခဲပယၣ်သုးဆါနုာ်လၢခရၢၣ်လဖးသံနီၣ် လါစတ့ဘၢၣ် မုၢ်နွံအစိၤအထီၣ် လ့ထီၣ်စူၤလၢပၣ်ကံးစတၢၣ်ဒ့ၣ်အကၠီ စကွ့နဲၣ်အီၤအကၠီ Mr Chaudhary ကွဲးအထါစၢ်လၢ အဝ့ၢ်လ့သးထိၣ်ဖၢၣ်နီၣ်လီၤ. မွဲစလ့စၢ်ယီၤ အဃ့ထါလၢပၣ်ကံးစတၢၣ်အီၤ မ့ၢ်ဖီၣ်ဖးသးအပၢ် ကျီသးလဖးယီၤ ကသုးထၢၣ်လၢခဲပယၣ်အဂၤ လ့ယူၤအၣ်စ့စၢ်အကၠီ လီၤစၢ်နီၣ်လီၤ. ပၣ်ကံးစတၢၣ်ယီၤ တရူးနီၢ်ခီၣ် စကိးဘၣ်ကိးသံကထုးထၢၣ်ထါမှဲ ဘၣ်ဆၣ်သုးစပိစလၢ်လဖးယီၤ ဖိလိပၢၣ်ထါစၢ်အဂၤ စဖံးစမၤလဖးအကၢဒိၣ် ဃိဒီးမၤန့ၢ်စၢ်ဂီၤ တရူးစူၤဖီလဖးယီၤမှဲ အၣ်စ့န့ၢ်အါဒ့ၣ်အကၠီ Mr Chaudhary လီၤစၢ်နီၣ်လီၤ. ဘိးယီၤနီၣ် တရူးဖံးဂဲၤဖံးဘၣ်စၢ်အသိး ခဲပယၣ်ပၣ်ကံးစတၢၣ် ဘၣ်ဆၣ်ကထုးထၢၣ်သုးစပိစလၢ်ဂဲၤ အနုာ်လဖးပၢၣ် ပာ်ဃိလၢယီၤ ဂဲၤယူၤဖျ့အဂၤ ကဃိဒီးမၤဒ့ၣ်အကၠီ လီၤစၢ်နီၣ်လီၤ. အနံၣ်လွံၢ်စီ ပၢၣ်ထါခဲပယၣ်သုးခိၣ်နၢ်ယီၤ လ့လၢရၡါခိၣ်မါခိၣ်မါစၢ်ယီၤ အဃ့လၢရၡါအီၤ သုးကဘၢယူၤလဖး ကဘၢယူၤသဝံလဖးအပၢ် မံစဲမံနွံသးလဖး အါအါလၢ်လၢ်အဖၢၣ်ကိး တရူးအသိး စခိယူၤအီၤစၢ်အကၠီ Mr Chaudhary ထီၣ်နဲၣ်ဝ့ၢ်နီၣ်လီၤ. စနီၣ်အကၠီ ဘၣ်ဆၣ်စူၤဖီ ဖဒိၣ်လဖး လၢဘၣ်ထံးဘၣ်အဂၤ တရူးစူၤဃၢၤ စထံၣ်လၢစၢ်အသိး အဝ့ၢ်ဘၣ်ဆၣ်သုးစူၤဖီ အကၢဒိၣ်ခီၣ်ဆါဂဲၤ ဖဲတံၤသိးမှဲပၣ်ကံးစတၢၣ်ယီၤ စိဘိၣ်တဲထးဂီၤ ခဲပယၣ်အီၤ မိၢ်အၣ်စၢ် စူၤဖီဃိလဖး စဲးကျိးအဃိလဖး 60 မမ ဒဲး 65 မမ မော်တာကျီမျိုးဒဲး ကျီသးလဖး M79 မံခွဲလီၤဆါလဖး အကၠီ Mr Chaudhary လီၤစၢ်နီၣ်လီၤ. ဘၣ်ဆၣ် ရိဟင်ဂျာအဂဲၢ်အသိး ပၣ်ကံးစတၢၣ်ယီၤ ခဲပယၣ်ထံခၢၣ်အဖၢၣ်ကိး ချဲထၢၣ်ဒၣ် စီစီလ့စၢဒ့လးနၢ ဘိးယီၤနီၣ် တရူးအကၠီ ဘၣ်ဆၣ်သုးစဖံးထံးဖ့သိး ဂဲၤယူၤထၢၣ်ယိာ်ဂီၤ အၣ်စၢ်စူၤဖီအခါ ကဲလၢယိာ်နီၣ်အဂဲၢ် ပဒါဘၣ်နီၣ်လီၤ.